34 ན་ལ་ཀ་ཅིག་ཙེ་ན་བིའུ་ཏང་སེ་དེ་སུ། ཅོ་གི་ཛ་ཏང་སེ་ན། ཨ་མད་ན་བི་སིང་ངེ་ཚང་སེ་དེ་སུ། ཁེ་རེ་ཕོ་གོན་ཏུག་པ་དུ་ཉ་དེ་མེད་ན་རེ་ཁོང་རྒྱབ་ཨ་ན་ལ། ཁོ་ན་ཁོའི་ལྩག་མ་བུ་ཚོ། ངའི་ཕ་རི་མིའུ་ལང་སེ་དེ་སུ། ཁ་མིར་བོ་མིང་ན་སྟ་དེ་ཁྱོང་ཟ་ཤི་པ་སི་བོ་སེ་ཁོང་ཛོད་ངི་མ་སི་ཁོ་རི་ཡོ། འདི་ཁ་དཀར་ཡོལ་སྐང་སེ་དེ་སུ། ཁི་ཟི་རི་ཨ་བེ་ཧ་ཡ་ད་ཐུང་སྙི་ན་བི་སྐོམ་སེ་ཁ་སོ། ཁོ་རི་ཡ་བ་རི་ཧུ་ཤི་ཁ། བག་ཇི་ན་ན་བ་སེ་དེ་སུ། ཡ་རི་མེ་རང་ཇི་ཞག་གི་ངེ་ལོག་པིར་ག་ངོ་མེད་ན་རེ། ས་ས་ཁོང་སེ་ཁ་མ་ཁ། པ་ཡ་རི་ཛ་བླང་སེ་དེ་སུ། ཡ་རི་ལ་ག་པིང་ནུ་མི་ནེ་ཡོད་དོ་ཤི་པ་བར་ཀད་སིང་། ཇ་པི་རི་ན་སྟོ་བེ་ཁ། ཁན་ད་གི་མ་ཀ་དྲང་སེ་དེ་སུ། རྟ་ན་བོ་ངོ་བོ་ཡ་རི་ཟད་པ་སྟོ་དི་ངེ་ས་ན། ཡ་རི་ཕྱག་པོ་ལ་བུ་ར། ཇོན་མ་ཀ་ལེ་ཏང་སེ་དེ་སུ། ཡ་རི་ཐོ་གོ་ན་ང་ཡ་ཡི་སེ་མན་བྱ་སེ་རེ་ནེ་སྟོང་གཅིག་གི་སྟྲོ། ང་ཡ་མེ་ངེ་ཚིག་པ་ན་ཡ། دوزخی میو ڈرانگسید سوک۔ محشری نفسی زیرین چی سغی بو ہم کھہ کھورین۔ انبیاء کُن سا یری جوا لا ریسے لنگسید سوک۔ ینگ لا بتر زیرے بگیاد فی بنی امیہ پی رب چھدے نا یریو لاد پو دنیا دگنگسید سوک۔ کھوے سنِنگ لدنگ فیر مکھو لا ینگ سکوس مرہم چی یری عباس حسین فی لنگوین بلانگسید سوک۔ اللهم صل على۔